መጽሐፈ ነገሥት ቀዳማዊ ምዕራፍ 14። ወሶበ ጸብሐ ይቤሎ ዮናታን ለቍልዔሁ ዘይጸውር ሎቱ ንዋየ ሐቅሉ ነዓ ንዕዱ ውስተ ማሴብ ዘኢሎፍሊ ዘውስተ እንታክቲ ማዕዶት ወኢያይድዖ ለአቡሁ ወሳኦልሰ ዓዲሁ ይነብር ውስተ ርእሰ ወግር ታሕተ ሮማን እንተ መጌዶን። ወሀለዉ ምስሌሁ 600 ብእሲ ወአኪያ ወልደ አኪጦብ እኁሁ ለዮካብድ ወልደ ፊንሐስ ወልደ ኤሊ ካህኑ ለእግዚአብሔር ውስተ ሴሎም ዘይጸውር ኤፉደ። ወኢያእመሩ ሕዝብ ከመ ኀለፈ ዮናታን። ወማእከለ ይእቲ ማዕዶት እንተ ኀበ ፈቀደ ይዕዱ ዮናታን ውስተ ትዕይንተ ኢሎፍሊ ፍናው ክልኤቲ ውስተ ውእቱ መካን ዘኰኵሕ ስማ ለአሐቲ ባዜስ ወስማ ለካልእታ ሰናዖር። አሐቲ ፍኖት እመንገለ መስዕ ትመጽእ ቅርብተ ማኪማስ ወካልእት ፍኖት እመንገለ አዜብ ትመጽእ እመንገለ ገባኦን። ወይቤሎ ዮናታን ለቍልዔሁ ዘይጸውር ንዋየ ሐቅሉ ነዓ ንዕዱ ውስተ ማሴብ ዘኢሎፍሊ ኀበ እሉ ቈላፋን ዮጊ ይረድአነ እግዚአብሔር እስመ አልቦ ተስፋ ሐይው ኢበብዙኅ ወኢበውሑድ። ወይቤሎ ውእቱ ዘይጸውር ንዋየ ሐቅሉ ግበር ዘከመ ፈቀደ ልብከ ነየ አነ ሀሎኩ ምስሌከ ዘከመ ልብከ ልብየ። ወይቤሎ ዮናታን ናሁ ነዐርግ ንሕነ ኀበ እሉ ዕደው ወንቀርብ ኀቤሆሙ ለእመ ይቤሉነ ረሐቁ ከሃከ እስከ ንነግረክሙ ቃለ ንትገሐሥ እምኔሆሙ ወኢነዐርግ ኀቤሆሙ ወለእመሰ ይቤሉነ ዕርጉ ኀቤነ ነዐርግ ኀቤሆሙ። ወዝንቱ ውእቱ ትእምርትነ ከመ አግብኦሙ እግዚአብሔር ውስተ እዴነ። ወሖሩ ክልኤሆሙ ውስተ ማሴብ ዘኢሎፍሊ። ወይቤሉ ኢሎፍሊ ሶበ ነጸርዎሙ ነዮሙ ዕብራውያን ይወፅኡ እምግበቢሆሙ ዘተኀብኡ። ወአውሥእዎሙ ሰብአ ማሴብ ወይቤልዎሙ ለዮናታን ወለወልዱ ዘይጸውር ንዋየ ሐቅሉ ዕርጉ ኀቤነ ወንነግረክሙ ቃለ። ወይቤሎ ዮናታን ለወልዱ ዘይጸውር ንዋየ ሐቅሉ ዕርግ ትልወኒ እስመ አግብኦሙ እግዚአብሔር ውስተ እዴሆሙ ለእስራኤል። ወዐርገ ዮናታን በእደዊሁ ወበእገሪሁ ወዘይጸውር ንዋየ ሐቅሉ ምስሌሁ። ወሜጠ ገጾ ዮናታን ወተመጠወ ንዋየ ሐቅሉ ወቀተሎሙ። ወዝክቱሰ ዘይጸውር ንዋየ ሐቅሉ ይሜጥዎ እምድኅሬሁ። ወኮነት ቀዳሚተ ቀትሉ ለዮናታን ምስለ ዘይጸውር ንዋየ ሐቅሉ 20 ብእሲ ዘበሞገርተ እብን ወበዕፀወ ገዳም። ወኮነ ድንጋፄ ውስተ ትዕይንት ወውስተ ሐቅል ወውስተ ኵሉ ሕዝብ ዘውስተ ማሴብ እለ ይትቃተሉሂ ደንገፁ ወስእኑ ተቃትሎ ወደንገፀት ምድር። ወኮነ ድንጋፄ እምኀበ እግዚአብሔር። ወርእዩ ሰብአ ዓይን ዘብንያም ከመ ተሀውከ ትዕይንቶሙ እምለፌኒ ወእምለፌኒ። ወይቤሎሙ ሳኦል ለሕዝብ እለ ምስሌሁ ተፋቀዱ ወአእምሩ መኑ ዘሖረ እምኔነ። ወተፋቀዱ ወኢተረክበ ዮናታን ወኢዘይጸውር ንዋየ ሐቅሉ። ወይቤሎ ሳኦል ለአኪያ አምጽእ ኤፉደ እስመ ውእቱ ይጸውር ኤፉደ ይእተ አሚረ ቅድሜሆሙ ለእስራኤል። ወእምዝ እንዘ ይትናገሮ ሳኦል ለካህን ብዝኀ ዝክቱ ድምፀ ሁከት ውስተ ትዕይንቶሙ ለኢሎፍሊ። ወይቤሎ ሳኦል ለካህን ኅድግ ምዕረ። ወሖረ ሳኦል ወኵሉ ሕዝብ እለ ምስሌሁ ኀበ ይትቃተሉ ወቀተልዎሙ። ወኮነ ኵናተ ብእሲ ላዕለ ቢጹ ወኮነ ዐቢይ ቀትል ጥቀ። ወእልክቱኒ አግብርቲሆሙ እለ ትካት ዐርጉ ውስተ ትዕይንቶሙ ለኢሎፍሊ ገብኡ ኀበ እስራኤል ምስለ ሳኦል ወዮናታን ወኵሎሙ እስራኤል እለ ተኀብኡ ቀዳሚ ውስተ ደብረ ኤፍሬም። ሶበ ሰምዑ ከመ ነትዑ ኢሎፍሊ ዴገኑ እሙንቱኒ ምስሌሆሙ ይትቃተሉ። ወአድኀኖሙ እግዚአብሔር ለእስራኤል ይእተ አሚረ ወቀትሎሙ ኀለፈ እምነ መንገለ ባሞት። ወኵሉ ሕዝብ ዘምስለ ሳኦል የአክሉ 1000 ብእሴ ወዘተዘርወ ቀትሎሙ ውስተ ኵላ ይእቲ ሀገር እንተ ውስተ ደብረ ኤፍሬም። ወሳኦልሰ አብደ ዐቢየ እበደ ይእተ አሚረ ወረገሞሙ ለሕዝብ እንዘ ይብል ርጉመ ለይኩን ብእሲ ዘበልዐ እክለ እስከ ሰርክ ወእትቤቀሎሙ ለፀርየ። ወኵሉ ሕዝብ ኢጥዕመ እክለ ወኵሉ ብሔር ኢመስሐ። ወናሁ ቀፎ ዘመዓር ውስተ ገጸ ገዳም። ወቦኡ ሕዝብ ኀበ ውእቱ ወግር ወአልቦ ዘአልዐለ እዴሁ ወዘአቅረበ ኀበ አፉሁ እስመ ፈርሁ ሕዝብ መሐላ እግዚአብሔር። ወዮናታንሰ ኢሰምዐ ከመ አምሐሎሙ አቡሁ ለሕዝብ። ወአልዐለ ከተማ በትሩ በእዴሁ ወጠምዐ ውስተ ዘትረ መዓር ወአግብአ እዴሁ ውስተ አፉሁ ወተከሥታ አዕይንቲሁ። ወይቤሎ አሐዱ ብእሲ እምሕዝብ መሐላ አምሐሎሙ አቡከ ለሕዝብ ወይቤሎሙ ርጉመ ለይኩን ብእሲ ዘበልዐ እክለ ዮም። ወደክመ ሕዝብ ወአእመረ ዮናታን ወይቤ አቡየ ኀደጋ ለምክር ናሁ ተከሥታ አዕይንትየ ሶበ ጥዕምኩ ሕቀ እምዝንቱ መዓር። ሶበሰ በልዑ ሕዝብ ዮም እምበልዑ ምህርካ ፀሮሙ ፈድፋደ ወዐቢየ ቀትለ እምቀተልዎሙ ለኢሎፍሊ። ወቀተሉ ይእተ አሚረ እምኢሎፍሊ ዘማኪማስ። ወደክሙ ሕዝብ ጥቀ ወሖሩ ሕዝብ ውስተ ምህርካ ወነሥኡ ሕዝብ መራዕየ አልህምት ወአባግዕ ወእጕለ አልህምት ወቀተሉ በከመ ረከቡ ውስተ ምድር ወበልዑ ሕዝብ ምስለ ደም። ወአይድዕዎ ለሳኦል ወይቤልዎ አበሱ ሕዝብ ወበልዑ ምስለ ደም። ወይቤ ሳኦል በውስተ ጌቴም አንኰርኵሩ ሊተ ዝየ እብነ ዐቢየ። ወይቤ ሳኦል አስተኃልፉ ለሕዝብ ወበልዕዎሙ ለኵሎሙ አምጽኡአ ኵልክሙአ ዝየአ አልህምቲክሙአ ወአባግዒክሙአ ወጥብሑሃ በዝየ ከመ ኢተአብሱአ ለእግዚአብሔርአ ወኢትብልዑአ ምስለ ደም። ወአምጽኡ ኵሉ ሕዝብ ዘረከቡ ወጠብሑ በህየ መሥዋዕተ ለእግዚአብሔር ወነደቀ በህየ ምሥዋዐ ለእግዚአብሔር በከመ ገብረ ቀዳሚ መሥዋዕተ ለእግዚአብሔር። ወይቤ ሳኦል ንረድ ንትልዎሙ ለኢሎፍሊ ሌሊተ ወንበርብሮሙ እስከ ይጸብሕ ብሔር ወኢናትርፍ እምኔሆሙ ወኢአሐደ ብእሴ። ወይቤልዎ ኵሉ ሕዝብ ዘይኤድመከ ግበር። ወይቤሎሙ ካህን ንስአሎ ለእግዚአብሔር በዝየ። ወተስእሎ ሳኦል ለእግዚአብሔር ወይቤሎ እረድኑ ወእትልዎሙ ለኢሎፍሊ አመ ታገብኦሙ ውስተ እዴሆሙ ለእስራኤል። ወኢያውሥኦ እግዚአብሔር ይእተ አሚረ። ወይቤ ሳኦል አምጽኡ ዝየ ኵሎ ተዓይኒሆሙ ለእስራኤል ወርእዩ ወአእምሩ በበይነ መኑ ኮነ ዝንቱ አበሳ ዮም። ሕያው እግዚአብሔር ከመ ለእመ ተረክበ ላዕለ ዮናታን ወልድየ ከመ ይመውት። ወአልቦ ዘተሰጥዎ እምውስተ ኵሉ ሕዝብ። ወይቤሎሙ ሳኦል ለኵሉ ሕዝብ አንትሙኒ ኵልክሙ ውስተ አሐዱ ዕፃ ትከውኑ አነሂ ወዮናታን ንከውን ውስተ አሐዱ ዕፃ። ወይቤልዎ ኵሉ ሕዝብ ለሳኦል ግበር ዘከመ ይኤድመከ። ወይቤሎ ሳኦል ለእግዚአብሔር እግዚኦ አምላከ እስራኤል በበይነ ምንት ኢያውፃእኮ ለገብርከ ዮም እመኒ በእንቲአየ ወእመኒ በእንተ ዮናታን ወልድየ ዛቲ አበሳ ንግር። ወለእመኒ ከመዝ ትቤ ሀቦ ለገብርከ እስራኤል ጽድቆ። ወተራከቡ ሳኦል ወዮናታን ወኵሉ ሕዝብ ወአስተዋጽኡ ዕፃ ወወፅአ ዕፃ ላዕለ ሳኦል ወዮናታን ወወፅኡ ሕዝብ። ወይቤ ሳኦል አስተዋጽኡነ ማእከሌየ ወማእከለ ዮናታን ወዘላዕሌሁ አብጽሐ እግዚአብሔር ይመውት። ወይቤልዎ ሕዝብ ለሳኦል ኢኮነ ዘከመዝ ነገር። ወአበዮሙ ሳኦል ለሕዝብ ወአስተዓጸዉ ማእከሌሁ ወማእከለ ዮናታን ወልዱ ወበጽሐ ዕፃ ላዕለ ዮናታን ወልዱ። ዮናታንም የሚሉ አሉ። ታን አጥብቀው። ወይቤሎ ሳኦል ለዮናታን ንግረኒ ምንተ ገበርከ። ወነገሮ ዮናታን ወይቤሎ ጥዒመ ጥዕምኩ በከተማ በትርየ እንተ ውስተ እዴየ ሕቀ መዓረ ወናሁ አነ እመውት። ወይቤሎ ሳኦል ከመዝ ለይረስየኒ እግዚአብሔር ወይቅትለኒ ከመ ሞተ ትመውት ዮም። ወይቤልዎ ሕዝብ ለሳኦል ዮምኑ ይመውት ዘገብራ ለዛቲ ሕይወት ዐባይ ላዕለ እስራኤል። ሐሰ ሕያው እግዚአብሔር ከመ ኢይወድቅ እምሥዕርተ ርእሱ ውስተ ምድር እስመ ሕዝበ እግዚአብሔር ገብራ ዮም ለዛቲ ኃጢአት። ወጸለዩ ሕዝብ በእንተ ዮናታን ይእተ አሚረ። ወኢቀተልዎ። ወዐርገ ሳኦል እምኀበ ተለዎሙ ለኢሎፍሊ። ወኢሎፍሊኒ አተዉ ውስተ አብያቲሆሙ ወውስተ በሐውርቲሆሙ። ወቆመ ሳኦል ንጉሥ ለእስራኤል ወወሀቦሙ ግብሮሙ ለእስራኤል ወይጸብኦሙ ለኵሎሙ ፀሮሙ እለ ዐውዶሙ እለ ውስተ ሞዓብ ወለደቂቀ አሞን ወለደቂቀ ኤዶም ወለሰብአ ብኤር ወለነገሥተ ሱባ ወለኢሎፍሊ ወኀበ ሖረ ይመውእ። ወገብረ ኃይለ ዘአጥናን ወቀተሎሙ ለአማሌቅ ወአድኀኖሙ ለእስራኤል እምእዴሆሙ ለእለ ይከይድዎሙ። ወእሉ እሙንቱ ደቂቁ ለሳኦል ዮናታን ወሳሄል ወሚልኪስ። ወአስማተ አዋልዲሁ ስማ ለበኵሩ ሜሮብ ወስማ ለካልአይታ ሜልኮል ወስማ ለብእሲቱ አኪናሆም ወለተ አኪናኦስ። ወስሙ ለመልአከ ኃይሉ አቤኔር ወልደ ኔር እኅወ አቡሁ ለሳኦል ወቂስ አቡሁ ለሳኦል ወኔር አቡሁ ለአቤኔር ወልደ ያሚን ወልደ አብኤል ወልደ አዴል። ወጸንዐ ቀትል ላዕለ ኢሎፍላውያን በኵሉ መዋዕሊሁ ለሳኦል። ወዘርእየ ሳኦል ኵሎ ብእሴ ጽኑዐ ወኵሎ ዕደወ ደቂቀ ኃይል ያስተጋብእ ኀቤሁ።